ເມື່ອວັນທີ 5 ກຸມພາພັນ 2569 ທີ່ຜ່ານມາ, ເຈົ້າໜ້າທີ່ປ້ອງກັນຄວາມສະຫງົບແຂວງຄຳມ່ວນ ໄດ້ຄວບຄຸມຕົວກຸ່ມຜູ້ຕ້ອງຫາຄະດີໂຈລະກຳລາຍໃຫຍ່ຈຳນວນ 13 ລາຍ ໄປທຳແຜນປະກອບຄຳຮັບສາລະພາບ ຫຼັງກໍ່ເຫດຕັດສາຍໄຟຟ້າແຮງສູງ ແລະ ປລົ້ນຊັບໂຮງງານອຸດສາຫະກຳຢ່າງຕໍ່ເນື່ອງ. ປະຫວັດອາຊະຍາກຳຍາວເປັນຫາງວ່າວ, ສ້າງຄວາມເສຍຫາຍລວມມູນລະຄ່ານັບຮ້ອຍລ້ານກີບ. ຈຸດເລີ່ມຕົ້ນຂອງການທະລາຍເຄືອຂ່າຍອາຊະຍາກຳນີ້ ເກີດຂຶ້ນເມື່ອວັນທີ 6 ທັນວາຄົມ 2568 ເຈົ້າໜ້າທີ່ໄດ້ຮັບແຈ້ງເຫດສຸດລະທຶກ ຈາກພະນັກງານຮັກສາຄວາມປອດໄພຂອງໂຮງງານຄຳມ່ວນອຸດສາຫະກຳທໍ່ ບ້ານນາແງ ເມືອງທ່າແຂກ ໂດຍລະບຸວ່າມີກຸ່ມຄົນຮ້າຍໄມ່ຕ່ຳກວ່າ 10 ຄົນ ສວມໄອ້ໂມ່ງປິດບັງໃບໜ້າມິດຊິດ ພ້ອມອາວຸດປືນຄົບມື ບຸກຈູ່ໂຈມເຂົ້າມາໃນຍາມວິການ. ຄົນຮ້າຍໄດ້ໃຊ້ປືນຈີ້ບັງຄັບ ແລະ ກັກຂັງພະນັກງານຮັກສາຄວາມປອດໄພເອົາໄວ້ ກ່ອນຈະນຳຄີມຕັດເຫຼັກຂະໜາດໃຫຍ່ ລອບຕັດສາຍໄຟຟ້າແຮງສູງພາຍໃນບໍລິເວນໂຮງງານຢ່າງໃຈເຢັນ ແລະ ຊຳນານການ ກ່ອນຈະຫຼົບໜີໄປໃນຄວາມມືດ. ຫຼັງໄດ້ຮັບແຈ້ງຄວາມ, ເຈົ້າໜ້າທີ່ຕຳຫຼວດ ປກສ ແຂວງຄຳມ່ວນໄມ່ນິ່ງນອນໃຈ, ລະດົມກຳລັງລົງພື້ນທີ່ຕລວດສອບພະຍານຫຼັກຖານຢ່າງລະອຽດ, ພ້ອມໄລ່ລ່າກ້ອງວົງຈອນປິດຕາມເສັ້ນທາງຫຼົບໜີ, ຈົນກະທັ່ງວັນທີ 13 ທັນວາຄົມ 2568 ຄວາມພະຍາຍາມກໍເປັນຜົນ ເມື່ອເຈົ້າໜ້າທີ່ສາມາດຈັບກຸມຕົວກຸ່ມເປົ້າໝາຍທີ່ຕ້ອງສົງໄສໄດ້. ລາຍແລກຄືນາຍຄຳດີ ກາສີຫາລາດ ອາຍຸ 33 ປີ ຊາວບ້ານປາກຊ່ອງ ເມືອງມະຫາໄຊ. ຈາກການເຄ້ນສອບຢ່າງໜັກ, ນາຍຄຳດີເປີດປາກສາລະພາບໝົດເປືອກ, ພ້ອມຊັດທອດເຖິງເພື່ອນຮ່ວມຂະບວນການທີ່ເຫຼືອອີກ 12 ລາຍ, ນຳໄປສູ່ປະຕິບັດການຈູ່ໂຈມສາຍຟ້າແລບໃນວັນທີ 14 ທັນວາຄົມ 2568 ລວບຕົວຜູ້ຕ້ອງຫາທັງໝົດໄດ້ຍົກແກັງ ປະກອບດ້ວຍ ນາຍຄຳໃບ ໜູພອນ ອາຍຸ 27 ປີ, ນາຍນາຣີ ສຸດທິດຳລົງ ອາຍຸ 29 ປີ, ນາຍລຽງ ໜູພອນ ອາຍຸ 28 ປີ, ນາຍພິມມະສອນ ສິດທິວົງ ອາຍຸ 33 ປີ, ນາຍຈອຍ ບຸດທະວົງ ອາຍຸ 23 ປີ, ນາຍບຸນເພັງ ຈັນທະວົງ ອາຍຸ 29 ປີ, ນາຍສີວາ ແກ້ວດວງບຸດດີ ອາຍຸ 33 ປີ, ນາຍຂວັນໃຈ ກາພູຄຳ ອາຍຸ 31 ປີ, ນາຍຈອຍ ທຸນລະນີ ອາຍຸ 30 ປີ, ນາຍພູທອນ ສຸວັນສິງຄຳ ອາຍຸ 38 ປີ, ນາຍກະປູ ຂຽນວິໄລ ອາຍຸ 30 ປີ. ຈາກການສືບສວນເຊີງລຶກ ພົບວ່າແກັງນີ້ມີພຶດຕິກຳເປັນອາຊະຍາກອນອາຊີບ, ອອກຕະເວນກໍ່ເຫດມາແລ້ວຫຼາຍຄັ້ງຢ່າງໄມ່ເກງກົວກົດໝາຍ. ໃນວັນທີ 30 ມິຖຸນາຍົນ 2568 ໄດ້ບຸກໂຮງງານບົດຫີນບໍລິສັດຊີນູ ບ້ານໂພນງາມ, ໄດ້ທອງແດງໄປ 210 ກິໂລກຣາມ, ຂາຍໄດ້ເງິນ 37 ລ້ານ 8 ແສນກີບ ຫຼື ປະມານ 55,000 ກວ່າບາດ. ໃນວັນທີ 28 ຕຸລາຄົມ 2568 ບຸກບໍລິສັດຫຼອມໂລຫະລາວ ຣີເຊິງ ຈຳກັດ ເມືອງບົວລະພາ. ເຫດການນີ້ຮຸນແຮງທີ່ສຸດ, ຄົນຮ້າຍໃຊ້ປືນແກັບຍິງຂົ່ມຂູ່ໜຶ່ງນັດ ກ່ອນຈັບກຸມຄົນງານຊາວຈີນໜຶ່ງຄົນ ແລະ ຊາວລາວໜຶ່ງຄົນ ມັດລວມກັນໄວ້ເພື່ອປລົ້ນຊັບ. ແຕ່ເຫດການຄັ້ງນີ້ໄມ່ໄດ້ອະໄລ ເພາະໄມ່ມີຂອງທີ່ເປັນເປົ້າໝາຍ, ຈຶ່ງໄດ້ພາກັນຫຼົບໜີໄປ. ໃນວັນທີ 2 ທັນວາຄົມ 2568 ບຸກບໍລິສັດລາວຈະເລີນ ບ້ານໂພນງາມ, ໃຊ້ປືນລົມຈີ້ຫົວຄົນງານສອງຄົນ, ກວາດສາຍໄຟ ແລະ ທອງແດງໄປໄດ້ກວ່າ 1,025 ກິໂລກຣາມ, ຂາຍໄດ້ເງິນສູງເຖິງ 210 ລ້ານກີບ ຫຼື ປະມານ 300,000 ກວ່າບາດ. ໃນວັນທີ 5 ທັນວາຄົມ 2568 ກໍຄືທີ່ໂຮງງານຄຳມ່ວນອຸດສາຫະກຳທໍ່ ໄດ້ທອງແດງເຖິງ 430 ກິໂລກຣາມ, ຂາຍໄດ້ເງິນ 90.3 ລ້ານກີບ ຫຼື ປະມານ 130,000 ກວ່າບາດ. ໃນການກໍ່ເຫດແຕ່ລະຄັ້ງ, ກຸ່ມໂຈນຈະໃຊ້ລົດກະບະຮີອັນໄດສີຟ້າ ທະບຽນ ກກ 3174 ຄຳມ່ວນ ຂອງນາຍຄຳດີເປັນພາຫະນະຫຼັກ, ພ້ອມດ້ວຍອາວຸດ ແລະ ເຄື່ອງມືຄົບຄຣັນ, ໄດ້ແກ່ປືນແກັບສອງກະບອກ, ປືນລົມໜຶ່ງກະບອກ, ຄີມຕັດສາຍໄຟ, ມີດຄັດເຕີ, ມີດອີໂຕ້, ມີດປາຍແຫຼມ ແລະ ໄມ້ຄົມຂະໜາດ 80 ເຊັນຕິເມດ ທີ່ໃຊ້ເປັນອາວຸດປະທຸສຮ້າຍ. ເງິນມະຫາສານທີ່ໄດ້ມາຈາກການຂາຍທອງແດງ, ກຸ່ມຜູ້ຕ້ອງຫາສາລະພາບວ່າ ນຳໄປແບ່ງກັນເພື່ອປລົນເປີຄວາມສຸກ ແລະ ໃຊ້ຈ່າຍຟຸມເຟືອຍຈົນໝົດສິ້ນ. ນອກຈາກນີ້, ເຈົ້າໜ້າທີ່ຍັງຂະຫຍາຍຜົນຈັບກຸມນາຍຫວນ ຫາຍເກືອງ ອາຍຸ 36 ປີ ສັນຊາດຫວຽດນາມ ໃນຂໍ້ຫາຮັບຊື້ຂອງໂຈນ, ຊຶ່ງເປັນຕົວກາງລາຍໃຫຍ່ໃນການລະບາຍຊັບສິນທີ່ໄດ້ຈາກການໂຈລະກຳໃນແຕ່ລະຄັ້ງ. ຂະນະນີ້ທາງເຈົ້າໜ້າທີ່ຕຳຫຼວດກຳລັງເລັ່ງລວບລວມສຳນວນຄະດີ ແລະ ຫຼັກຖານທັງໝົດ ເພື່ອສົ່ງຟ້ອງຕໍ່ພະນັກງານໄອຍະການ ດຳເນີນຄະດີຕາມລະບຽບກົດໝາຍຢ່າງເດັດຂາດ ເພື່ອຄືນຄວາມສະຫງົບສຸກໃຫ້ກັບພາກອຸດສາຫະກຳ ແລະ ພີ່ນ້ອງປະຊາຊົນໃນພື້ນທີ່ແຂວງຄຳມ່ວນຕໍ່ໄປ. ລາຍງານຂ່າວຈາກ Spill the Tea. ໃນຄ່ຳວັນທີ 5 ກຸມພາ 2026 ຜ່ານມານີ້, ເຈົ້າໜ້າທີ່ ປກສ ແຂວງຄຳມ່ວນ ໄດ້ນຳຕົວຜູ້ຖືກຫາຈຳນວນ 13 ຄົນ ໄປທົດສະກຳເຫດການຄືນ ໃນຫຼາຍຄະດີຮ່ວມກັນປຸ້ນຊັບສາຍໄຟທອງແດງ ຕໍ່ກັບລາຍຄະດີດັ່ງກ່າວ, ທາງເຈົ້າໜ້າທີ່ຕຳຫຼວດໄດ້ໃຫ້ຮູ້ວ່າ ໃນຄ່ຳວັນທີ 6 ທັນວາ 2025 ທາງເຈົ້າໜ້າທີ່ຕຳຫຼວດ ປກສ ແຂວງຄຳມ່ວນ ໄດ້ຮັບແຈ້ງຈາກພະນັກງານຮັກສາຄວາມປອດໄພໂຮງງານຄຳມ່ວນອຸດສາຫະກຳ ທີ່ຕັ້ງຢູ່ບ້ານນາແງວ ເມືອງທ່າແຂກ ແຂວງຄຳມ່ວນວ່າ ມີກຸ່ມຄົນຮ້າຍປະມານ 10 ກວ່າຄົນ, ແຕ່ລະຄົນໃສ່ຜ້າປິດບັງໃບໜ້າ, ພ້ອມຖືອາວຸດປືນບໍ່ຊາບຊະນິດ ນາບຂູ່ພະນັກງານຮັກສາຄວາມປອດໄພ, ແລ້ວຖືຄີບໃຫຍ່ເລາະຕັດເອົາສາຍໄຟຟ້າຢູ່ບໍລິເວນໂຮງງານ. ໃນເມື່ອໄດ້ຮັບແຈ້ງຄວາມຄືແນວນັ້ນ, ທາງເຈົ້າໜ້າທີ່ວິຊາສະເພາະຈຶ່ງໄດ້ລົງເກັບກຳຂໍ້ມູນ, ຫຼັກຖານຕ່າງໆ ຢູ່ໃນສະຖານທີ່ເກີດເຫດ, ພ້ອມທັງກວດກາເບິ່ງກ້ອງວົງຈອນປິດຢູ່ຕາມສາຍທາງ ແລະ ຕາມເຮືອນຂອງປະຊາຊົນທີ່ຢູ່ຕາມເຂດທາງແລ້ວ ຂຶ້ນບັນຊີເປົ້າໝາຍ. ມາຮອດວັນທີ 13 ເດືອນ 12 2025 ຈຶ່ງສາມາດກັກຕົວເປົ້າໝາຍສົງໄສໄດ້ໜຶ່ງຄົນ, ຊື່ທ້າວ ຄຳດີ ກາສີຫາລາດ ອາຍຸ 33 ປີ, ອາຊີບປະຊາຊົນ ຢູ່ບ້ານປາກຊອງ ເມືອງມະຫາໄຊ ແຂວງຄຳມ່ວນ ມາທຳການສືບສວນສອບສວນ. ຜູ້ກ່ຽວຈຶ່ງໄດ້ຮັບສາລະພາບຕໍ່ເຈົ້າໜ້າທີ່ວ່າ ໄດ້ລົງມືປຸ້ນເອົາສາຍໄຟຟ້າ ພ້ອມກັບກຸ່ມແກ້ງພັກພວກ ຢູ່ໂຮງງານຄຳມ່ວນອຸດສາຫະກຳ ທໍ່. ຜ່ານການສືບສວນສອບສວນຂະຫຍາຍຜົນຂອງເຈົ້າໜ້າທີ່ຕຳຫຼວດວິຊາສະເພາະ, ມາຮອດວັນທີ 14 ທັນວາ 2025 ສາມາດກັກຕົວພວກຮ່ວມຂະບວນການໄດ້ອີກ ຄື ທ້າວ ຄຳໃບ ໜູພອນ ອາຍຸ 27 ປີ, ທ້າວ ນາລີ ສຸດທິດຳລົງ ອາຍຸ 29 ປີ, ທ້າວ ເລີງ ໜູພອນ ອາຍຸ 28 ປີ. ທັງສາມຄົນເປັນປະຊາຊົນຢູ່ບ້ານຕະຫຼາກ ເມືອງຍົມມະລາດ ແຂວງຄຳມ່ວນ. ທ້າວ ພິມມະສອນ ສິດທະວົງ ອາຍຸ 33 ປີ, ປະຊາຊົນຢູ່ບ້ານຄຳບຸນ. ທ້າວ ຈອຍ ພຸດທະວົງ ອາຍຸ 23 ປີ, ປະຊາຊົນຢູ່ບ້ານນາໄກ່ເຄ່ຍ. ທ້າວ ບຸນເພັງ ຈັນທະວົງ ອາຍຸ 29 ປີ, ປະຊາຊົນຢູ່ບ້ານຈອມເພັດ. ທ້າວ ສີວາ ແກ້ວດວງບຸດດີ ອາຍຸ 33 ປີ, ປະຊາຊົນຢູ່ບ້ານໂພນສະໜາມ. ທ້າວ ຂວັນໃຈ ກາພູຄຳ ອາຍຸ 31 ປີ, ປະຊາຊົນຢູ່ບ້ານສັນຕິສຸກ ເມືອງທ່າແຂກ ແຂວງຄຳມ່ວນ. ທ້າວ ຈອຍ ທົນລະມີ ອາຍຸ 30 ປີ, ເປັນປະຊາຊົນຢູ່ບ້ານນາບຶງ ເມືອງເຊບັ້ງໄຟ. ທ້າວ ພູທອນ ສຸວັນນະສິງຄຳ ອາຍຸ 38 ປີ, ເປັນປະຊາຊົນຢູ່ບ້ານວັງຫົວປາ ເມືອງຫີນບູນ ແຂວງຄຳມ່ວນ. ທ້າວ ກະປູ ຂຽນວິໄລ ອາຍຸ 30 ປີ, ເປັນປະຊາຊົນຢູ່ບ້ານເວີນ ເມືອງໄຊບູລີ ແຂວງສະຫວັນນະເຂດ. ມາທຳການສືບສວນສອບສວນ, ພວກກ່ຽວໄດ້ຮັບສາລະພາບວ່າ ໄດ້ຮ່ວມກັນລົງມືກໍ່ເຫດປຸ້ນຊັບສາຍໄຟແທ້. ໃນການລົງມືກໍ່ເຫດແຕ່ລະຄັ້ງ, ພວກກ່ຽວແມ່ນໄດ້ນຳໃຊ້ພາຫະນະອາວຸດ ແລະ ອຸປະກອນຄື ລົດກະບະຍີ່ຫໍ້ຮຸນໄດສີຟ້າ ປ້າຍທະບຽນ ກກ 3174 ຄຳມ່ວນ, ເຊິ່ງເປັນລົດຂອງທ້າວ ຄຳດີ, ປືນແກັບຈຳນວນສອງກະບອກ, ປືນລົມຈຳນວນໜຶ່ງກະບອກ, ຄີບເຫຼັກຕັດສາຍໄຟຟ້າຈຳນວນສອງອັນ, ມີດຄັດເຕີຈຳນວນສອງອັນ, ພ້າໜຶ່ງດວງ, ມີດປາຍແຫຼມຈຳນວນສາມດວງ, ໄມ້ຄ້ອນກົບຍາວປະມານ 80 ຊັງຕີແມັດ, ເຊິ່ງໃຊ້ເປັນອາວຸດໃນການລົງມືກໍ່ເຫດ, ພ້ອມທັງຮັບສາລະພາບໃນການກໍ່ເຫດແຕ່ລະຄັ້ງຕໍ່ເຈົ້າໜ້າທີ່ຄື ຄັ້ງວັນທີ 30 ມິຖຸນາ 2025 ພວກກ່ຽວໄດ້ລົງມືປຸ້ນເອົາສາຍໄຟຟ້າຢູ່ໂຮງງານບົດຫີນ ບໍລິສັດຊີໂນ ຕັ້ງຢູ່ບ້ານໂພນງາມ ເມືອງທ່າແຂກ ແຂວງຄຳມ່ວນ. ພາຍຫຼັງໄດ້ສາຍໄຟແລ້ວ ເອົາໄປປອກເອົາທອງແດງໄດ້ຈຳນວນ 210 ກິໂລ ແລ້ວນຳເອົາໄປຂາຍໃຫ້ຮ້ານຮັບຊື້ເຫຼັກເສດ ໄດ້ເງິນຈຳນວນ 37 ລ້ານ 8 ແສນກີບ ແລະ ຄັ້ງວັນທີ 28 ຕຸລາ 2025 ໄປປຸ້ນເອົາແຮ່ທາດຢູ່ບໍລິສັດໂຮງງານຫຼອມໂລຫະລາວລີເຊິງ ຈຳກັດຜູ້ດຽວ ຕັ້ງຢູ່ບ້ານທົ່ງຂາມ ເມືອງບົວລະພາ ແຂວງຄຳມ່ວນ. ຜູ້ກ່ຽວໄດ້ໄປໃຊ້ປືນແກັບຍິງຂູ່ໜຶ່ງນັດ ແລ້ວຈັບເອົາກຳມະກອນຄົນຈີນໜຶ່ງຄົນ ແລ້ວກຳມະກອນຄົນລາວໜຶ່ງຄົນ ມັດມືໄຂວ້ຫຼັງໄວ້ ແລ້ວພາກັນຊອກຄົ້ນຫາເຫຼັກທອງສາຍໄຟ ແຕ່ບໍ່ໄດ້ວັດຖຸ ຈຶ່ງໄດ້ພາກັນເອົາຕົວຫຼົບໜີ. ຕົກມາຮອດວັນທີ 2 ທັນວາ 2025 ພວກກ່ຽວໄດ້ຮ່ວມກັນໄປປຸ້ນເອົາສາຍໄຟຟ້າຢູ່ບໍລິສັດລາວຈະເລີນ ຕັ້ງຢູ່ບ້ານໂພນງາມ ເມືອງທ່າແຂກ ແຂວງຄຳມ່ວນ ໂດຍໄດ້ໃຊ້ປືນລົມຈີ້ຄົນຍາມຂອງບໍລິສັດຈຳນວນສອງຄົນ ແລ້ວພາກັນເອົາຄີບເຫຼັກໃຫຍ່ຕັດສາຍໄຟຟ້າຈຳນວນຫຼາຍເສັ້ນ, ແກັບໝາກຜາຈຳນວນ 18 ມັດ, ມັດລະ 100 ອັນ, ພັດລົມໃຫຍ່ໜຶ່ງອັນ, ຈາກນັ້ນໄປປອກເອົາທອງແດງໄດ້ 1,025 ກິໂລ, ຂາຍໄດ້ເງິນທັງໝົດຈຳນວນ 210,125,000 ກີບ ແລະ ຕໍ່ມາໃນຄັ້ງວັນທີ 5 ທັນວາ 2025 ໄດ້ຮ່ວມກັນໄປປຸ້ນເອົາສາຍໄຟຟ້າຢູ່ໂຮງງານຄຳມ່ວນອຸດສາຫະກຳທໍ່ ຕັ້ງຢູ່ບ້ານນາແງວ ເມືອງທ່າແຂກ ແຂວງຄຳມ່ວນ ໄດ້ທອງແດງ 430 ກິໂລ, ຂາຍໄດ້ເງິນທັງໝົດຈຳນວນ 90,300,000 ກີບ. ພາຍຫຼັງຜູ້ກ່ຽວໄດ້ເງິນຈາກການຂາຍທອງແດງທີ່ປຸ້ນມາໃນແຕ່ລະຄັ້ງ ແມ່ນໄດ້ແບ່ງກັນໄປໃຊ້ຈ່າຍຫຼິ້ນກິນຈົນໝົດ. ນອກຈາກນັ້ນ, ທາງເຈົ້າໜ້າທີ່ວິຊາສະເພາະຍັງໄດ້ຂະຫຍາຍຜົນເຂົ້າກັກຕົວທ້າວ ຫງວຽນ ຫາຍເກືອງ ອາຍຸ 36 ປີ ສັນຊາດຫວຽດນາມ ພັກເຊົາຢູ່ບ້ານເຫຼົ່າ ເມືອງມະຫາໄຊ ແຂວງຄຳມ່ວນ ໃນຂໍ້ຫາການຊຸກເຊື່ອງການຊື້ຂາຍຊັບຢ່າງຜິດກົດໝາຍ ສາຍໄຟຟ້າຕື່ມອີກ. ປັດຈຸບັນທາງເຈົ້າໜ້າທີ່ພວມສະຫຼຸບສຳນວນຄະດີສົ່ງໄອຍະການຟ້ອງສານຕັດສິນຕາມຂັ້ນຕອນຂອງກົດໝາຍຢ່າງເຂັ້ມງວດ.